ምን ተለቪዝዮን ኤርትርያ ሰላም እትቀድም ሐይሳም ወሐይሳት መተቅብለትና፣ እግል ሰዓት ለልዳለ አኽባር ቀበት ዐድ ወኻርጅ እቀድምኩም። ሰልፍ አርእስ አኽባር። እዳረት እቅሊም ግብለት፣ እዳረት ወአግቡይ ሜርሒት ለአድረሰቶም አድሐረት። ሐረስቶት እዳረት ደዋይሕ ሐዲሽ ሙዲርየት ፈሮ ጀራይፍ ሸቁ ህለው። ውዛረት ዐመል ወመንገፎ እጅትማዕየት ዲብ ሙዲርየት ሀይኮታ እግል ዓኢላት ግዱዓት ሰዳይት ወዴት። ሕኩመት ኢራን እግል ልግባእ ኢቱን ክም ዐለ ለሸርሐት ህጁማት ቀናብል አፍሸለት። ዲብ ቅብለት ምውዳቅ ጸሓይ ናይጄርያ ዐዚግ ሰብ ደሓን ክምሰል ዜደ ትሸርሐ። ሕኩመት ፈረንሳ ዲብ ኒጀር ትወድዩ ለዐለት ፊራሮ ዐስከርየት እግል ተአብጥሩ ክምሰልቱ አትአመረት። ዲብ ተፋሲል ለአኽባር እግል ንትዓዴ፣ እዳረት እቅሊም ግብለት ምስል መአሰሰት በቃዓት መአሰሰት ኤርትርያ እንደ ተዓወነት፣ መደት 10 ምዕል እዳረት ወአግቡይ ሜርሒት ለአድረሰቶም፣ ምን 12 ሙዲርያት ወአንፋር መክተብ ምግባይ ለመጸው 63 ሸቃላይ ዲብ ዮም 24 ሰብተምበር ደሐረው። ለተእሂል ዲብ እዳረት ወቅት፣ አግቡይ ጽብጠት ወእዳረት ወሳይቅ፣ ቅድረት እዳረት አሳስየት፣ አግቡይ ሕድርኖት መትነፍዖት፣ እዳረት ዐፍሽ ወመክዘን፣ እዳረት ለለአተ ወለፈግር ጀዋባት፣ ሕፍዘት ምስጢር ሽቅል ወእዳረት ማልየት ወዝበ ተክምሰሎማ ዲብ ጠወሮት በቃዓት ኖስ ለረከዘ ዐለ። ዲብ እዳረት እቅሊም ምግብ መስኡል ውሕደት ጠወሮት መቅደረት አዳም ሻብ አስመሮም ታደሰ ዲብ አስመዐ ከሊመት፣ ለእብ ተጃርብ ለቦም አንፋር መርከዝ በቃዓት መአሰሳት ኤርትርያ ልትሀየብ ለሀላ ተእሂል፣ መቅደረት ለደርሰው ለወቅል ሰበት ቱ፣ ዲብ አከዶት ሳፊ ወስርጉል ከደማት ዶር ክምሰልቡ ሸርሐ። ሙዲር ቅስም እዳረት ወማልየት አሰይድ ተኪየ ተወልደ ብጀህቱ፣ ለተእሂል ዲብ ፍገሪት ድራሰት እንደ ተንከብከ ክምሰል ትነዘመ እንደ ሐበረ፣ ለደርሰው ወለአድረሰው ለአርአው መትሐሳር ሐመዳ። ወኪል ለደረሰው እብ ጀህቱ ለከስበው ተእሂል እብ ፍዕል እግል ልሽቀው እቡ መዳላዮም እንደ አከደው፣ ክእነ ለመስል ተእሂል ዲብ ዐቦት ወሰፋየት ሽቁል ሰኒ ሰበቱ፣ እዳረት እቅሊም ምግብ እብ ሕስር እግል ትሰርግሉ ፋና። ሐረስቶት እዳረት ደዋይሕ ሐዲሽ ሙዲርየት ፈሮ እተዮም እግል ልዕበ ወደማነት ነብረ እግል ለአክዶ ምን አውለት ለደንን ወሓይዝ ዲብ መንፈዐቶም እግል ለአውዑሉ ጀራይፍ ሸቁ ህለው። መስኡል እዳረት ደዋይሕ አሰይድ መሐመድ ስዒድ እግል ኤሪና እተ ለሀበየ ሐብሬ፣ ለእብ ማሽነሪ ልሰርገል ለሀለ ሽቁል ምን መሓዛት ዐሊ ገዴ፣ ሐዳስ ወኩማይሌ ለደንን ወሓይዝ ዲብ መንፈዐት እግል ልውዓል ክልኦት ዐግም ሸቁ ክምሰል ህለው አፍሀመው። ለዐግም 800 ምትር እብ 4 ምትር ወ400 ምትር እብ 4 ምትር ክምሰልቱ እንዳ ሐበረ፣ ሳልሳይ እግል ልትሸቀ መዳሊት ገብእ እግሉ ክምሰል ሀላ ህዬኒ ሸርሐ። ዲብ እዳረት ደዋይሕ ሐዲሽ ዝያድ 800 ሄክታር አርድ ሐርስ ክምሰል ሀላ ልትአመር። መስኡል ውሕደት ዐማር አሰይድ ሳልሕ እብራሂም ካካይ እብ ጀህቱ፣ ስካን ዙላ፣ አፍታ ወሐዲስ ለነስአዋ መባደረት እንዳ ሐመዳ፣ ታርፍ ለሀላ ደገጊት አሰረን እግል ልጽበጥ ህዬ ትፋና። እተ ሙዲርየት ፈሮ እብ ከርም ወአውለት ወአውል ለልትዐመር ሐድ 8300 ሄክታር ክምሰል ሀላ ወሳይቅ መክተብ ሐርስ ለአፍህም። መክተብ ውዛረት ዐመል ወመንገፎ እጅትማዕየት ዲብ ሙዲርየት ሀይኮታ መሻክል እቅትሳድ ወእጅትማዕየት እግል ለበን ዓኢላት መናበረተን እግል ለአስነ እበ ወድዩ ለሀላ ጅህድ እግል አርበዕ ዓኢላት ሰዳይት መዋድ ወዳ። ለዓኢላት ክልኤ እብ ዐጣል ወአባግዕ ወለተርፈያ ወራታት ተሻሸት ክምሰል ሐድረያ ወኪል መክተብ አሰይድ ተኪኤ ኪዳን ሐበራ። እግል ሰዳይት ዓኢላት ሹሀዳእ ወደረሳ ግድዓም እተ ክምሰልሁመ ለትፈናተ መሻክል እጅትማዕየት ወእቅትሳድ ወምስክና ለቦም መዋጥኒን መባደረት ልትነሰእ ክምሰል ጸንሐ ለሐበረ አሰይድ ተክለ፣ ለዓኢላት እበ ለረክበያሁ ሰዳይት ዲብ መዓል እግል ለአውዕላሁ መናበረተን እግል ለአጥፍሐ እግል ልክደማ ህዬ ትፋና። መሕበር ወጠኒ ሸባባት ወደረሰ ኤርትርያ እቅሊም ምግብ ናይ ዓዳት ወዘበናይ ስስዒት ተእሂል ለአድረሰዮም 291 ሻብ ዲብ ዮም 23 ሰብተምበር አድሐራ። እተ ዓደት መስኡል ፈርዕ አሰይድ ሳምሶም ክፍሌ ለደርሰው አንፋር እብ ደረጀት እቅሊም ወሙዴርያት ለሸቀ ፍረቅ ዓዳት መሕበር ክምሰልቶም እንደ ሐበረ፣ ፈሀሞም ወፈዛዐቶም እግል ልዕበ ለትነዘመ ክምሰልቱ ሸርሐ። እት እዳረት እቅሊም ምግብ ሙዲር ዓም ከደማት እጅትማዕየት ኮሎኔል ገብረሃንስ ወልደገርግሽ፣ ለደርስ ራክባም ለህለው በክት እብ ናይ ኖሶም ጅህድ እግል ልጠወሩ ወዲብ ስናቶም እግል ለዐድዉ ትፋና። መክተብ መሕበር ወጠን አዋልድ አንሳት ኤርትርያ ሙዲርየት አፍዐበት ምስል መክተብ ምግባይ ናይለ መሕበር እንደ ተዓወነ፣ መደት ስስ ወርሕ ወራታት ሲንጀር ለአድረሰየን 46 አንሳት አድሐራ። እት አፍዐበት ወፈልከት ዲበ ለገብአት ዓደት መድሐራት፣ መስኡለት መሕበር ወጠን አዋልድ አንሳት ኤርትርያ ሙዲርየት አፍዐበት አሰይደ ፋጥና ሓምድ እተ አስመዐተ ከሊመት፣ ሀደፍ ለተእሂል ለአጥፍሖት መናበረት አንሳት ክምሰልቱ እንደ ሐበረት፣ ለተእሂል እግሉ ለለትሐዘ ሓጃት ሰበት ዳላ ለበርናምጅ ሰኒ ክምሰል ተመ ሐበረት። ቀደም እላ፣ ዲብ እዳረት ደዋይሕ ፈልከት ክእነ ለመስል በርናምጅ ስርጉል ክምሰል ዐለ ለሐበረት አሰይደ ፋጥና፣ ዲበ ለመጽእ ወክድ ክእነ ለመስል ተእሂል ዲብ ደዋይሕ ብዕድ እግል ልትሰርገል በርናምጅ ክምሰል ሀላ አፍሀመት። መስኡለት መክተብ መሕበር ወጠን አዋልድ አንሳት ኤርትርያ እቅሊም ቅብለት በሐር ቀያሕ አሰይዳ ጅምዓ ራኪ እብ ጀህታ፣ ለደረሰያ አሰናይክን ሐቆላ ቴለት ለለትሐዜ እሉ ደረስካ እብ ፍዕል ዲብ ትሸቀቡ ክምሰልቱ ሐበረት ወመናበረት ዓኢላተን እግል ለአጥፍሓ ዲብ ድዋራተን ተእሲር እግል ሊደያ ህዬ ትፋኔት። መሕበር መትበረዓት ደም እቅሊም ግብለት እበ ለአቀብል ደም ለኢለአቀብል አርወሐት ነአንግፍ እበ ትብል ስቅራት እብ መሕበር መትበረዓት ደም ዲበ ሙዲርየት ዲብ መንደፈራ በርናምጅ መትበራዕ ደም ነዘመ። ዲበ ዮም 23 ሰብተምበር ለገብአት በርናምጅ ሽሩጣት ወጠንያይ ባንከት ደም ለአትመመው ሸቃለ 84 ሺነት ደም ክምሰል ትበረዐው ለሐብረ ለአፍህም። ዲብ ወጠንያይ ባንከት ደም መስኡል ቅስም አትፋዝዖት ነርስ ብርሃነ አክሊሉ እተ አስመዐያ ከሊመት፣ ወጠንያይ ባንከት ደም እግል ኩለን እስብዳልያት ዐድና ለከፊ ደም እግል ለቀድም ጅህድ ትሩድ ወደ ክምሰል ህለ እንደ ሸርሐ፣ ምን ወክድ እት ወክድ እበ ለትትረከብ ህሌት ቅድረት ወመትበራዕ ደም እብ ምራድ ዲብ ዘይድ መጽእ ክምሰል ህለ ሐበራ። ሜዲካል ዳይሬክተር እስብዳልየት መርጀዕየት መንደፈራ ዶክተር ዮናስ ክፍለማርያም እብ ጀህቱ፣ ክል ሰነት አስክ 800 ዐሺነት ደም ምን ባንከት ደም እብ ምራድ ኖስ ክምሰል ልትረከብ ወዲብ ክድመት ክምሰል ልውዕል እንደ ሐበረ፣ ኩሉ ሙጅተማዕ እብ ዓመት ሸባባት ህዬ እብ ፍንቲት መትበረዐት ርቱባት እግል ልግብኦ ህዬ ትፋና። ነፈር መሕበር መትበረዐት ደም እቅሊም ግብለት አሰይድ ተወልደ ፍሰሀ ህዬ፣ መሕበሮም ዲብ ሐምስ መዲነት አፍራዐት እንደ አሰሳ፣ ፈሀም ሙጅተማዕ ዲብ መትበረዐት ደም እግል ልዕበ ምስል ወጠንያይ ባንከት ደም እንደ ተዓወነ ከድም ክምሰል ሀላ እንደ አከደ፣ መትዓዋን ውዛረት ዓፍየት እግል ኢትትፈንተዮም ህዬ ትፋና። ሓይሳም መተቅብለትና ዲብ አኽባር ካርጅ እግል ንትዓዴ ቱ። መርሐባ ብኩም። ሕኩመት ኢራን ዲብ ለትፈናተ ድዋራት መዲነት ጠህራን እግል ልግባእ ኢቱን ክምሰል ዐለ ለሸርሐቱ ዝያድ 30 ህጁማት ቀናብል ክምሰል አፍሸለት ዲብ ዮም 23 ሰብተምበር አትአመረት። ምስላ ስታት እርሃብ ለገይስ ጠህራን ለብእተን ብዝሓት መዳይን እባ ለገብእ ዐመልያት 28 ሸክ ለገብአት እቶም አንፋር ክምሰል ለትጸበጠው ሰብ መዝ አምን ኢራን ሸርሐው። ለህጁም ሰነት ሐቆለ ዲብ ሰነት 2022 ዲብ ለትፈናተ ድዋራት ኢራን ለገብአ ሴራር ሰላም እግል ልግባእ ኢቱን ክምሰል ዐለ እንደ ሸርሐው ለሰብ መዝ ኢራን እግል ከሊቅ ረብሸት ወኢአማነት ቅዋት አምን ለአመመ ክምሰልቱ ተሐበራ። ህጁም ሸዐብ እብ ብዝሐ ዲበ ለነብሩ ድዋራት እግል ልግባእ ኢቱን ክምሰል ዐለ ህዬ ትሸርሐ። ሐሽም እርሃብ ዳዕሽ አግዳ ሸክ ለገብእ እቱ ክምቱ ለወደሐት ሕኩመት ኢራን፣ እደ ውሕዳት ተሰሉል እስራኤል ክምሰል ቡመ ሐበረት። ለኢራን ክምሰል አፍሸለቱ ለልትሸረሕ ህጁማት እርሃብ አስክ እላ መስኡልየቱ ለረፍዐት ጀሀት ይህሌት። እት ቅብለት ምውዳቅ ጸሓይ ናይጄርያ ዐዚግ ሰብ ደሐን እብ ለተአስፍ ደረጀት ሰበት ወሰካ ፈርሀት አምን ክምሰል ዜደት ሸርሐ። እሊ ለተሐበረ ዲብ ዮም 23 ሰብተምበር ዲብ እቅሊም ዛምፈራ አስክ እላ መን ክምቶም ለኢተአመረው ስሉሓም እበ ለወደው ህጁማት ዲብ አዳም ከሳር ክምሰል ጀሬት ዲብ ልትሀደግ እቱ ለሀላ ወቅት ቱ። ለስሉሓም ምን ልውሕዶ ሰማን ሰብ ደሐን ሐቆለ ቀትለው ዝያድ 60 እንደ ዐዝገው ክምሰል ሀርበው ተሐበረ። ዮም 23 ሰብተምበር ዲብ እቅሊም እተ ህሌት ጃምዐት ሕኩመት እበ ለገብአ ህጁም ለበዝሐ አንሳት ላተን ደረሰ ክምሰል ተዐዘገ ልትሸረሕ። እሊ ህጁማት እሊ፣ ረኢስ ናይጄርያ ቦላ ቲኑቢ ዲብ ቅያደት ጄሽ ወውሕደት አምን ተግይር እግል ሊደ ደማነት አምን እግል ትትአከድ ክምሰል ከድም ለበአያ ገለድ ተሐዲ ክምሰል ተ ልትሀደግ ሀላ። እት ናይጄርያ ሐሽም እርሃብ ቦኮ ሐራም ለወድዩ ህጁማት ወሰብ ህጁማት ወመባደለት እንደ ሐዜካ ለገብእ ዐዚገ ወዘማተ ናይ ንዋይ ምን አግዳ መሻክል አምን ክምሰልቱ ልትሐበር። ሕኩመት ፈረንሳ ዲብ ኒጀር ትወድዩ ለዐለት ፊራር ዐስከርየት እግል ተአብጥሩ ክምሰልቱ ማለ 24 ሰብተምበር ረስሚ አትአመረት። ረኢስ ኢማኑኤል ማክሮን ዲባ ለሀበዩ ሸረሕ፣ ሰፊር ወጄሽ ዐዱ ምን ዐድ እግል ልፍገሮ ክምሰልቱ አፍሀማ። ፈረንሳ ለምስዳር ነስእ ለህሌት ምን ሕኩመት ወሸዐብ ኒጀር ሳድፈ ሐቆ ለጸንሐ መቃወመት ቱ። ምስል ፈረንሳ ለዐለ እግላ ናይ አምን ወዐስከርየት እትፋቅየት ለበትከት ሕኩመት ኒጀር፣ ለዐድ ሰፊራ እግል ትስሐብ ዲበ ለሐልፈ ወርሕ ኦጎስት አዋምር ክምሰል ሓለፈት ልትአመር። ምናተ አርዛቅላ መንጠቀት ሙዳቅ ጸሓይ አፍሪቃ እግል ትዝመት ፍርርት ክምሰል ህሌት ትትሐመ ፈረንሳ ለሊካ ትትቃወማ ጸንሐታ። እት ማሊ ሐቆለ ሳደፈ መቃወመት ዲበ ለሐልፈት ሰነት ጄሻ ምን ለዐድ ለሰሕበት ፈረንሳ ዲብ ኒጀር እት ፍርርት ለህሌት ዝያድ 1500 ዐሳክር አስክ ግርበት ናይ እለ ሰነት እግል ተአፍግሮም ክምሰልቱ አትአመረት። እሊ ክእነ ዲብ እንቱ ሕኩመት ኒጀር ጥያራት ፈረንሳ እበ ጀው ዐዳ እግል ኢለሕለፈ አው እግል ኢልትነፈዐ ማለ 24 ሰብተምበር አዋምር ክምሰል ሓለፈት ልትአመር። ከግድም ሐይሳም ወሐይሳት መተቅብለትና እግል ለሰዓት ለልዳለ አኽባር ቀበት ዐድ ወኻርጅ ዲብ እላ ትማም ህሌና። መታብዐትኩም ዲብ ሐምድ አርእስ አኽባር እንደ ደገምኩ እግል እሳረሕ ምንኩም። እዳረት እቅሊም ግብለት፣ እዳረት ወአግቡይ ሜርሒት ለአድረሰቶም አድሐረት። ሐረስቶት እዳረት ደዋይሕ ሐድሽ ሙዴርየት ፈሮ ጀራይፍ ሸቁ ሀለው። መክተብ ውዛረት ዐመል ወመንገፎ እጅትማዕየት ዲብ ሙዴርየት ሃይኮታ እግል ዓኢላት ግድዓት ሰዳይት ወዴት። ሕኩመት ኢራን እግል ልግባእ ኢቱን ክም ዐለ ለሸርሐቱ ህጁማት ቀናብል አፍሸለት። እት ቅብለት ሙዳቅ ጸሓይ ናይጄርያ ዐዚግ ሰብ ደሐን ክምሰል ዜዳ ትሸርሐ። ሕኩመት ፈረንሳ ዲብ ኒጀር ትወዲ ለዐለት ፊራር ዐስከርየት እግል ተአብጥሩ ክምሰልቱ አትአመረት። ደሐን መየው።